ଆମର୍ ଧାରଣାରେ ବସବାର୍ କାରଣ ଅଛେ, ପ୍ରଶାସନ ଆମର୍ କଥା ନାଇଁ ଶୁନବାର୍। ଗତ ଆମେ 1 ତାରିଖ, 10 ତାରିଖ ଆମେ କଲେକ୍ଟରକୁ ଜଣେଇଥିଲୁ। 10 ତାରିଖ ତ ଆମର୍ PD ବି ଥିଲେ, ସବ୍ କଲେକ୍ଟର ବି ଥିଲେ। ଯେନ୍ ଆମର୍ ଉନ୍ନତିମୂଲକ ଯେନ୍ କାର୍ଯ୍ୟକଳାପ ଯେନ୍ ଦୁର୍ନୀତି ହଉଛେ, ଯେନ୍ ବିଲ୍ ଅଟକୁଛେ, ବିଲ୍ ଅଟକଲା ପରେ ତାପରେ 10% ଯେନ୍ PC ମାଗୁଛେ, ଆମେ ଆଜି ହେ ଧାରଣାରେ ବସିଛୁଁ। କାଣା କାଣା? ଯଦି ଗୁଟେ ଚେୟାରପର୍ସନ BDO ର ସାଇନ୍ ହେଲା, ସେ ବିଲ୍ଟା କାଁ ହେଲା ଅଟକା ଯାଉଛେ? ମୁଇଁ ଯଦି ଯାଇକରି ମୋର୍ ସବୁ ଟିମ୍ ଧରିକରି ମୁଇଁ BDO ଙ୍କର ନିକେ ଯାଇଥିଲି, ସାର୍, କାଁ ହେଲା ଫାଇଲ୍ ଅଟକୁ, ଲୋକକେ କାଁ ହେଲା ଆମେ ହଇରାଣ କରୁଛୁଁ? ଆମର୍ ନଭେମ୍ବରରୁ ଡିସେମ୍ବର, ଜାନୁଆରୀ ହେଲାନ, ଆପଣ କାଁ ହେଲା ହଇରାଣ କରୁଛୁଁ? ଯେ କାମ କଲେ ସେମାନେ ତ ବିଲ୍ ପାଇ ଯାଇତେ ବେଲା କେ ସାର୍ ବୋଇଲେ କି BDO ବୋଇଲେ କି MLA କେ ଟିକେ ଏଟା ପଚରା। ମୁଇଁ ବୋଇଲି କି MLA କେ କାଁ ହେଲା ପଚରାମୁ ଆଜ୍ଞା? MLA ର ତ କିଛି ଭୂମିକା ନାଇଁନ, କିଛି ତାଙ୍କର କାଉଣ୍ଟର ପାୱାର ନାଇଁନ, କିଛି ତାଙ୍କର ସିଟ୍ ନାଇଁନ। ବୋଇଲେ କି ନାଇଁ, MLA କେ ପଚରାବାର କାଣା ଅଛେ? ସେ ଯଦି ଆମର କଣ୍ଟିଜେନ୍ସିର MLA ବୋଇଲେ ତାଙ୍କୁ ଟିକେ ପଚରୁନ୍ ବୋଇଲେ। ଆର୍ ପବ୍ଲିକ ଯାଇକରି ଯଦି MLA କେ ପଚରୁଛନ୍, MLA ବୋଲୁଛନ୍ 10% PC ନାଇଁ ଦେଲେ ମୁଇଁ ନାଇଁ ଛାଡ଼େ। ଯଦି ଆମର ଲାଖେରେ ବି 10,000 ଦିଅ, 50,000ରେ ଫାଇଲରେ ବି 5,000, ପୁରା ବହୁତ ଦୁର୍ନୀତି କରୁଛନ୍। ଆମେ ପ୍ରଶାସନ ବି କାର୍ ଚାପରେ ପଡୁଛନ୍, BDO car ଚାପରେ ପଡିକରି ସବୁଟାକେ ଦୁର୍ନୀତିକେ ସେଟା ସେ କିଛି ଦୂର ନାଇଁ କରବାର୍, ତାକର ସପୋର୍ଟ ହଉଛନ୍, ଆମର ପୁରା ଫୁଲ ଏଗେନଷ୍ଟରେ BDO ବି ଯାଉଛନ୍। କିଛି ଫାଇଲରେ ଆପଣଙ୍କର ବି ଦସ୍ତଖତ ପଡବାର ବୋଲି? ମୁଇଁ BDO ସାର୍‌ଙ୍କୁ ମଝିରେ ଥରଟେ ଯାଇଥିଲି, ମୁଇଁ ବୋଇଲି କି ସାର୍, ବୋଇଲେ କି ଏଟା ଫାଇଲ ଅଛେ 50ଟା କି 60ଟା ବୋଇଲେ। ମୁଇଁ ବୋଇଲି କି ମୁଇଁ ସାର୍ ସାଇନ୍ ଦେଇଦେମି, କିନ୍ତୁ ଇମିଡିଏଟ ମୋର୍ ସାଇନ୍ ପରେ ଆପଣ କେସିଓରୁ ସିଧା ଆପଣ ଆମର ଯେନ୍ କମ୍ପ୍ୟୁଟର ଅଛେ ସେନୁ ଛାଡ଼ି ଦିଅନ୍, ଯେନ୍ ବେନିଫିସିଆରୀ କାମ କରୁଛନ୍ ସେମାନେ ପାଇଯିବେ ବୋଇଲେ। ସାର୍ ମତେ ହଁ ବୋଇଲେ। ମୁଇଁ ଗଲି, ଆମର କେସିଓକୁ କହିଲେ କି ଚାଲ କମ୍ପ୍ୟୁଟର ରୁମକେ ଆନ, ମୁଇଁ ସବୁ ଫାଇଲ ସାଇନ୍ ଦେମି, ଆର୍ ତାପରେ ସେନୁ ହେଟା ଫାଇଲଟା ଯିବା ସବୁ ଆମର ଯେନ୍ ଆମର ଟ୍ରେଜେରୀକେ ଯାଏସି, ବ୍ୟାଙ୍କକେ ଯିବା, ସବୁ ନିକେ ଯିବା ବୋଇଲି। ବୋଇଲେ ସାର୍ ହଁ ବୋଇଲା କେ ମୁଇଁ ଆସଲି, କମ୍ପ୍ୟୁଟରରେ ବସଲି। ଯେତେବେଲେ ଆମର କମ୍ପ୍ୟୁଟରରେ ଆମର ସରୋଜ ଅଛନ୍, ସେ ସରୋଜ ବୋଇଲେ କି ନାଇଁ ମ୍ୟାଡମ, ମୁଇଁ ଯାଉଛେ ଟିକେ BDOଙ୍କୁ ପଚରାମି ବୋଇଲେ। BDOଙ୍କୁ ପଚରି ଆଇଲେ, BDO ବୋଇଲେ କି ନାଇଁ, ତମେ ମ୍ୟାଡମ କଥା ନାଇଁ ଶୁନ ବୋଇଲେ। ତାପରେ ମୁଇଁ BDOଙ୍କୁ ପଚରି ଆଇଲି, ଆପଣ ମୋର୍ ଆଗେ ଗୁଟେ କଥା କହୁଛନ୍, ଯାଇକରି ମୁଇଁ ଗଲା ପରେ ଆପଣ କାଁ ହେଲା ଏନ୍ତା କରୁଛନ୍ ଆଜ୍ଞା? ବୋଇଲା କି ନାଇଁ, ମୁଇଁ MLA ହିସାବେ ଆସିଛେଁ, MLA ର କଥା ମାନମି ମ୍ୟାଡମ, ମତେ ଟ୍ରାନ୍ସଫର କରିଦେବେ, ମତେ ଏନ୍ତା କରିଦେବେ, ହେଥିର୍ ଲାଗି ମୁଇଁ ବିଲ୍ କେ ନାଇଁ ଛାଡ଼େ ବୋଲିକିରି ସେଦିନ ମତେ କହସେ। ଯଦି ଇହାଦେ ବି ମୁଇଁ ବିଲ୍ ଛାଡ଼ମି, ମୁଇଁ ଏଟା ସାଇନ୍ ଦେମି, ଯଦି ସାଙ୍ଗେ ସାଙ୍ଗେ ଯଦି BDO action ନେବେ, ଆର୍ ଯଦି ସାଙ୍ଗେ ସାଙ୍ଗେ ଯଦି ଯେନ୍ ମାନେ କାମ କରୁଛନ୍ 8 ମାସ, 9 ମାସ ଧରି କରି, ସେମାନେ ଯଦି ପେମେଣ୍ଟ ପାଇବେ ବେଲେ ମୁଇଁ ସାଙ୍ଗେ ସାଙ୍ଗେ ସାଇନ୍ ଦେମି। ଆର୍ ଯଦି ରଖିକରି ଯଦି MLA power ଦେଖାବେ ବେଲେ ମୁଇଁ କେବେ ବି ସାଇନ୍ ନାଇଁ ଦେ। ମୁଇଁ ଏ କଥାଟା, ମୁଇଁ ହେଟା ତ ଯାଇକରି କଲେକ୍ଟରକେ ମୁଇଁ କହୁଛେ। ଆମର ଗୁଟେ ଫଣ୍ଡସ୍ ଅଛେ, SFC, CFC, ଆର୍ ଗୁଟେ GIA। ଆମେ ସେ ବିଷୟରେ ଯାଇକରି ଦିନେ କଥା ଲାଗଲୁ। ସାର୍ ବୋଇଲେ କି SFC, CFC ତମେ କର ବୋଇଲେ, ଆମେ ସେଟା କଲୁ। GIA, ଆମେ ଯେନ୍ ଗ୍ରାମାଞ୍ଚଳରେ ଯେନ୍ ଉନ୍ନତିମୂଳକ କାମ ଅଛେ, ଆମେ କେନ୍ ସରପଞ୍ଚ, ସମିତି, ପବ୍ଲିକ କେ ପଚରି କରି ଆମେ ସେ କାମର ଆମେ ଦେଇଛୁଁ ଆମର ଷ୍ଟେଟ ଗଭର୍ନମେଣ୍ଟ କେ। ସେ କାମ ଯେତେବେଲେ ଆମର ଆସଲା, ଆଜିକେ 3 ମାସ ହେଲାନ, ସେ କାମ ବି ପେଣ୍ଡିଂ ରଖିଛେ। ମୁଇଁ ଯେତେବେଲେ ପଚାରଲି, ଆମର କାମ ଆମେ କରୁଛୁଁ ଆଜ୍ଞା, ଆମେ ତ ଖରାପ କାମ ନାଇଁ କରବା, ଆମେ ତ ଦୁର୍ନୀତି କାମ ନାଇଁ କରବା, ମୁଇଁ ତ ପବ୍ଲିକ କେ ପଚରି କାମ ଦେଇଛେଁ ବୋଇଲା କି ନାଇଁ, MLA କୁ ପଚର। ଯଦି ଆମେ ସବୁ କାମ ଯଦି MLA କେ ପଚରବ ବେଲେ ଆମେ କାଁ ହେଲା ହେନୁ ରହିଯିମୁ? କେତେ ଦିନ ତକ ଏଇଟା ବସବେ ବୋଲି? ଆମର ଯଦି ଡିମାଣ୍ଡ ପୁରା ନାଇଁ କରବେ ପ୍ରଶାସନ, ଆମେ ହେନୁ ଅନିର୍ଦ୍ଦିଷ୍ଟ କାଳ ପାଇଁ ବସିଥିମୁ। ଆର୍ ଚେୟାରମ୍ୟାନ ଅନୁସାରେ ଯଦି ନାଇଁ ଚାଲଲା, ଚେୟାରମ୍ୟାନ କେ ଯଦି ଅସମ୍ମାନ ଦେବେ, ଆର୍ ଚେୟାରମ୍ୟାନ ର ଯଦି କିଏ କଥା ନାଇଁ ଶୁନବେ, ଅଣଦେଖା କରବେ, JE ହଉନ୍ କି AE ହଉନ୍ କି ଯେନ୍ ବି ଡିପାର୍ଟମେଣ୍ଟ, ଯେନ୍ ବି କର୍ମକର୍ତ୍ତା ହଉନ୍, ଆମେ ସେଟା କ୍ରମେ କିଛି ନିଶ୍ଚିତ ଭାବରେ ମାନେ ପ୍ରଶାସନିକ କିନ୍ତୁ ଏବଂ କିଛି ସରକାରର କିଛି ଭୁଲ ନିଷ୍ପତ୍ତି ନେଇକିରି, ନହେଲେ ଯେହେତୁ ଚେୟାରମ୍ୟାନ ବ୍ଲକର ସେ ହଉଛନ୍ ମୁଖ୍ୟ ସେ, ଆର୍ ଚେୟାରମ୍ୟାନ ଏବଂ ସବୁ ସମିତି ସଭ୍ୟ ଏବଂ ସରପଞ୍ଚ ମାନେ ଧାରଣା ଦେବାଟା ଏଇଟା ବହୁତ କମ ଜାଗାରେ ଦେଖବାକେ ମିଲସି। ତ ନିଶ୍ଚିତ ଭାବରେ କିଛି ଯେତେ ଯେନ୍ ଚେୟାରମ୍ୟାନ ଏବଂ ଯେତେ ଆମର ଯେନ୍ ଅଛନ୍ ପ୍ରତିନିଧି ମାନେ, ତ ନିଶ୍ଚିତ ଭାବରେ ତାଙ୍କର କିଛି ଗୋଟେ ବାତକର ହଉଛି, ଯେନ୍ ହିସାବରେ ଆଜି ସ୍ଲୋଗାନ ମାନେ ଯେନ୍ ଦିଆ ହଉଛି, ଏଇଟା ମାନେ ବନ୍ଦ କରାଯାଉ, PC ବନ୍ଦ କରାଯାଉ, ଜବରଦସ୍ତି ହସ୍ତକ୍ଷେପ ବନ୍ଦ କରାଯାଉ ବୋଲିକିରି। ତ ଏଇଟା ନ୍ୟାଯ୍ୟ ଦାବି, ଗଣତନ୍ତ୍ର ରାଷ୍ଟ୍ରରେ ନିଶ୍ଚିତ ଭାବରେ ଆମେ ସବୁ ଦାବି ଆମେ କରିପାରମା, କିନ୍ତୁ ଏଇଟା ଗୋଟେ ମାନେ ଚେୟାରମ୍ୟାନ ଦାବି କରିବାଟା ନିଶ୍ଚିତ ଭାବରେ କିଛି ଗୋଟେ ଗୁରୁତ୍ୱ କଥା ଏଇନେ ଉଠୁଛେ, ସେଟା ପ୍ରଶାସନିକ କହୁନ୍ କିମ୍ବା ସରକାର ଉପରେ କହୁନ୍। ତ ଆମେ ଦୃଢ଼ ମାତ୍ରାରେ ସମର୍ଥନ କରୁଛୁ। ଆଚ୍ଛା, ଆପଣ ଏମାନଙ୍କୁ ସମର୍ଥନ କରିକି ଆଜି ଆସିଛନ୍ତି, ଏମାନଙ୍କ ଦାବିଟା କାଣା ଅଛି? ଆଗାମୀ ଦିନରେ ଆପଣଙ୍କ ରୂପରେଖା ଆନ୍ଦୋଳନର କେନ୍ତା ହେବା? ନିଶ୍ଚିତ ଭାବରେ ଆନ୍ଦୋଳନ କରାଯିବା। ମୁଇଁ ଆମର ଯୋଉ ଥିଲେ ପୂର୍ବତନ ମନ୍ତ୍ରୀ ଟୁକୁନି ସାହୁ ମଧ୍ୟ ମତେ କଥାବାର୍ତ୍ତା ହଉଥିଲେ ଯେ ଆଗାମୀ ଦିନରେ ଆମେ ଗୋଟେ ସବ୍ କଲେକ୍ଟର ଅଫିସ ଏଥିର୍ ଲାଗି ଘେରାଉ କରିମୁ ବୋଲିକିରି। ମୁଇଁ ତାଙ୍କର ସାଙ୍ଗେ ଯେନ୍ଟା ଆଲୋଚନା ଅଛି, ମତେ ସେ କହୁଥିଲେ ସେଟା। ସାର୍, ଗୋଟେ ଅଭିଯୋଗ ହଉଛେ, ଟିଟଲାଗଡ଼ MLA 10% ମାଗୁଛନ୍ ବୋଲି BDO ଗୋଟେ କହୁଛନ୍, ଯେନ୍ଥିର୍ ଲାଗି ସମିତି ସଭ୍ୟ, ବ୍ଲକ ଚେୟାରମ୍ୟାନ ଆଜି ଏନ ଧାରଣାରେ ବସିଛନ୍। ସେଟା ତ ସେ ମାନେ ମୁଇଁ ତ ମୋର କାନକେ ନି ଆସିତେ, କିନ୍ତୁ ଆଜି ମୁଇଁ ଯାହା ସ୍ଲୋଗାନରେ ମୁଇଁ ସେଟା ଶୁନି ପାରନି ଯେ ଏନ୍ତା ଗୋଟେ ଜିନିଷଟେ ହଉଛେ ବୋଲି, ଏଇଟା ହେବାର କଥା ଏଇଟା।